Yawng ngwi pyaw nhtoi ru ga, ndai Jinghpaw laika sharin ai lamang kaw na yawng hpe hkap tau la nngai law, dai hku nga yang, ndai daw 4 hku na anhte ni ndai hkumhkrang hte myit kraw hta hkam sha ai lam ni hpe ka hte jai lang ai hku re ai. Rai yang, katsi kashung, katsi katsang, kajawng kaja, kaprep, kaya ai, kaya ai, dai ni yawng mai i, ndai gaw, kaya kayoi, dai ni kaju kalim, kahtet kamawt, dai ni kahtet, kasheng kamawng zawn re ni yawng hpe e, ka hte sha jai lang ai hku re ai. ဆိုတော့ ကကို ဘယ်မှာ ပြန်သုံးလဲဆိုတော့ ကိုယ်နဲ့ စိတ်နှလုံးသားထဲမှာ ခံစားတဲ့ ခံစားချက်တွေအားလုံးကို ကနဲ့ပဲ သုံးပါတယ်။ ဥပမာအားဖြင့် ကစီအိုင် အေးချမ်း အဲ့ဒီ အေးစက်ပေါ့၊ အလန့်တကြား စက် ရာသီ အဲ့လိုမျိုးပေါ့နော်။ ဒီလိုမျိုး စကားလုံးတွေမှာ ကနဲ့ပဲ သုံးပါတယ်။ ဥပမာအားဖြင့် ကရှုံအိုင်ကို လုပ်ရအောင်။ ကစီ ကရှုံအိုင်နော်၊ ကစီအချမ်းသာကို စာကြောင်းတစ်ခု လုပ်ကြရအောင်။ ဆိုတော့ ဒိုင်နီ ငိုင် ဂရိုင် ဂရိုင်ကရှုံ တော်အိုင်။ ဒီနေ့ ကျွန်တော် ကျမပေါ့နော်၊ ငိုင်ဆိုတာတော့ ယောက်ျားလေးဖြစ်ဖြစ် မိန်းကလေးဖြစ်ဖြစ် သုံးတာပေါ့နော်။ ဒီနေ့ ငိုင် ကျွန်တော် ကျမ ဂရိုင်ဆိုတော့ အရမ်းပဲ ကရှုံတော်အိုင် အရမ်းပဲ ချမ်းနေပါတယ်ဆို အဓိပ္ပာယ်ရပါတယ်။ ဆိုတော့ နောက်တစ်ပတ် လာမယ့် part 5 မှာနော်၊ လာမယ့် part မှာ ဂကို သုံးတဲ့ အကြောင်းအရာလေးတွေကို ပြန်ပြီးတော့ ဆွေးနွေးသွားကြရအောင်လို့ ဒီလောက်နဲ့ပဲ တင်ပြလိုက်ပါတယ်ရှင်။ အားလုံးပဲ ကျေးဇူးတင်ပါတယ်။